Hello guys, welcome to my first vlog. ତ ମୁଇଁ ହଉଛେଁ ମିଷ୍ଟର ଜଗନ୍। ଆଜିକା ଇ ଭ୍ଲଗ୍‌ରେ ଆମେ ଧନୁଯାତ୍ରା ଦେଖି ଯିମା। ଆର୍ ମୋର୍ ସାଙ୍ଗେ ଅଛନ୍ ମିଷ୍ଟର ସଞ୍ଜୀବ। ହାଏ କରିଦିଅ। ହ୍ୟାଲୋ ଗାଇସ୍, କେନ୍ତା ଅଛ? ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର ଜୋରଜାର କରବ ହେଲା। ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହ, ଲାଗି ରହ, ଦେଖମା। ଟାଟା। ସୋ ଫାଇନାଲି ଇଟା ଆମେ ବାହାରି ଗନୁ, ଯିମା ଦେଖି। ଦାଦା ଆଉଛେ ସେଟା, ଏଇଟା ଆଉଛେ। ରିଲୁ ଭାଇ ବି ବାହାରି ସାରିଲାନ, ପୁରା ତଗଡ଼ା ହେଇସ। ଦାଦା ବି ପଲେଇ ଆଇଲା, ବସମା ଆଉ ଯିମା ଆଉ କାଣା, ଭ୍ଲଗ୍‌ରେ ଲାଗି ରହ ହେଲା। ଠିକ୍ ଅଛେ। ତ ଆମେ ଇଟା ଅଧା ବାଟିକେ ପଲେଇ ଆସିଲୁନ, ଆର୍ ଟିକେ ବାଟ ଅଛେ। ଲାଇଟ୍ ଦେଖରେ ଖତରା ଜଲୁଛେ। ତ ଫାଇନାଲି ଜାନି ପାରୁଥିବେ ଆମେ କେନ୍‌କେ ଯାଉଛୁଁ। କହିଦିଅ, କହିଦିଅ କେନ୍‌କେ ଯାଉଛୁଁ? ଏଟା ଦେଖି ଯାଉଛୁଁ। ଦେଖି ଯାଉଛୁଁ। ତମକୁ ବି ଛାଡ଼ି ନାଇଁ ଦଉଁ। मालूम है किधर से आता है? गांव का तरफ से आता है। ତ ଫାଇନାଲି ଆମେ ପଲେଇ ଆସ୍ଲୁ, ଇଟା ଦେଖି ପାରବ ଆମର୍ ଗେଟ୍ ସାମନାକେ। ମଥୁରା ନଗର। ମଥୁରା ନଗରୀ, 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 ନଗରୀ। ତମେ ହେଇଯିବ ମୋ ଠାକୁରାଣୀ। देखो, वो आ गया। ପୋଲିସ ଚେକୁଥିସନ୍। ତ ଫାଇନାଲି ଇଟା ପହଞ୍ଚି ଗଲୁ, ଦେଖି ପାରବ। ବାଇକଟା କେନେ ଥୁଇମି ବୋଲି ଭାବୁଛେଁ, ଷ୍ଟାଣ୍ଡ ଥୁଇ। ଇନେ ଥୁଇ ଦେମା କେଁ? ଗୁଡ୍ ନାଇଟ୍ ଭାଇ। ଆରେ ଭାଇ। ମଦନ ଆଜ୍ଞା ଗାଉଛନ୍ କାଁ ଗୀତ ବୋଲିଏ? ହଁ। ଦାଦା କାହିଁ ଗଲା? କେନ୍ ଆଡ଼େ? ହାଏ କରିଦେ, ହାଏ କରିଦେ। ଫାଇନାଲି ଆମେ ଇଟା ପହଞ୍ଚି ଗଲୁ, ଦେଖ, ଦେଖି ପାରୁଥିବ, ମାହୋଲ ଗରମ ପୁରା, ଏନ୍ଜୟ କର୍ମା, ଫୁଲ୍ ଏନ୍ଜୟ। ଭାଇ, କେନ୍ତା ଅଛ କହେବ ସଭେ? ଯାତ୍ରା ପୁରା ଫୁଲ୍ ଦେଖମା ହେଲା। ଏନ୍ଜୟ, ଲାଇଫ୍ ଏନ୍ଜୟ। ହେଲା। ଆରେ, ଲୋକ ଦେଖ ରେ, ଲୋକ ଦେଖ। ବର୍ତ୍ତମାନ ଆଗାମୀ କାର୍ଯ୍ୟକ୍ରମ ପାଇଁ ଆମର କୀର୍ତ୍ତନକାରଙ୍କୁ ମାଇକ୍ରୋଫୋନ୍ ହ୍ୟାଣ୍ଡ ଓଭର କରୁଛି। ଧନ୍ୟବାଦ। ଜୟ ହିନ୍ଦ। ଜୟ ହିନ୍ଦ। ତାଲି ଆହୁରି ଜୋର ଶୁଭୁ। ଆଜି ହଉଛେ ଲାଷ୍ଟ ନାଇଟ୍, ଆମେ ମାନେ ମନ ଭରି ଉପଭୋଗ କର୍ମା ଇ ମନୋରଞ୍ଜନ କାର୍ଯ୍ୟକ୍ରମ ଆପଣମାନଙ୍କ ଲାଗି ଏବଂ ସମସ୍ତଙ୍କୁ ଅନୁରୋଧ କରୁଛେ, ଆଉ ଥରେ ଜୋରରେ ଜୋର ତାଳି ହଉ। ଏଟା ଖା। ଯିମା ବୋଲମା ଆଡ଼େ। ଆଉ ଦେଖିପାରୁଥିବ ଏଇଟା। କେନ୍ ଆଡ଼େ ଗଲା ରେ ଭାଇ, କେନ୍ ଆଡ଼େ ଗଲା ବୋ, ଦିଶବାର ନାଇଁ କିଛି। ଦା ଯିମା। ରେଣ୍ଟି ଦେଖ ରେ। ମୁଦି ଘିନବୁ କେଁ? ହେଁ? ଦେଖବୁ କେଁ ମୁଦି? ବ୍ଲାକ୍ କଲର୍ ଗୁଟେ ମତେ ଦରକାର ଯେ। ବ୍ଲାକ୍ କଲର୍ ହିଁ ନାଇଁନ। ଅତିଥିମାନେ ଆମର ଗହଣରେ ଉପସ୍ଥିତ ହୋଇଛନ୍। ବର୍ତ୍ତମାନ ମୁଇଁ ଏବେ ସଭା କାର୍ଯ୍ୟକେ ପରିଚାଳନା କରବାର୍ ଲାଗି ଆମର କମିଟିର ବରିଷ୍ଠ କର୍ମକର୍ତ୍ତା ଯୁଗଲ ମିଶ୍ରଙ୍କୁ ମୁଁ ନିବେଦନ କରୁଛି, ସେ ଆସି ସଭା କାର୍ଯ୍ୟକୁ ପରିଚାଳନା କରିବେ। ସାଦେ ଅନା ହେଇଯିବେ। କେନ୍ଟା ଦେଖ? ସାଦେ। ଧର ତ, ମୁଇଁ ଗୁଟେ ପିନ୍ଧସି। ସାଦେ ର, ସେନୁ ମାଗମା। ପିନ୍ଧଲୁ? ଇଟା ଥୋ ତ, ଦେଖସି କେଁ, ମୁଇଁ ଲଗାସି କେନ୍ତା ଲାଗୁଛେ ଯେ। ଭଲ୍ ଲାଗୁଛେ। ଦେଖ ଗାଇସ୍, କେନ୍ତା ଲାଗୁଛେ, ଭଲ୍ ଲାଗୁଥିଲେ କମେଣ୍ଟ କରବ ହେଲା। କେତେ ଲୋକ୍ ଦେଖ ଆମର। ଯାହା ତୁମ ଇଚ୍ଛା ତାହା ହେଉ। ଚିନ୍ତା କଲେ କିଛି ନାହିଁ ଲାଭ। ହେ ଜନ୍ମଦାତା, ଭାଗ୍ୟ ବିଧାତା, ହେ ଜନ୍ମଦାତା, ଭାଗ୍ୟ ବିଧାତା, ଯୁଆଡ଼େ ନେଉଛି ଭାଗ୍ୟ ନେଉ। ମହାବାହୁ, ଯାହା ତୁମ ଇଚ୍ଛା ତାହା ହେଉ। ମହାବାହୁ। ଯଦା ଯଦା